ກູເຫັນຄລິບນີ້ມາ ກູສູນເລີຍ ກູຢາກອອກມາດ່າເລີຍມື້ນີ້. ທາງການລາວນະຄະ ຕອນນີ້ໄດ້ລາຍງານມາຍັງກະຊວງການຕ່າງປະເທດ ໂດຍເປັນລາຍງານຈາກສະຖານເອກອັຄະລາຊະທູດໄທ ณ ກລຸງວຽງຈັນຄ່ະ ເລື່ອງຂອງການຂໍອະນຸຍາດເຂົ້າໄປຖ່າຍທຳສະຖານະການອຸທົກກະໄພທີ່ລາວ ໂດຍບອກວ່າໃຫ້ຕິດຕາມລາຍງານຂ່າວຈາກສື່ທາງການລາວເທົ່ານັ້ນ ແລ້ວກໍປະຕິເສດການໃຫ້ວີຊາສື່ມວນຊົນກັບສື່ຕ່າງປະເທດນະຄະ. ຕອນນີ້ມີການຕັ້ງສູນຂ່າວຢູ່ທີ່ເມືອງສະໜາມໄຊ ແຂວງອັດຕະປື ຢູ່ດ້ວຍກັນສອງແຫ່ງດ້ວຍກັນ ເພາະສະນັ້ນຕິດຕາມຈາກທາງການຄ່ະ. ໄມ່ໃຫ້ສື່ຕ່າງຊາດເຂົ້າພື້ນທີ່ນະຄັບ ໃຊ່ ສະເພາະສື່ຂອງທາງການລາວເທົ່ານັ້ນ ທີ່ສາມາດລົງພື້ນທີ່ທຳຂ່າວໄດ້. ເວົ້າເລື່ອງຂ່າວ ກູບໍ່ເຫັນເລີຍ ຂ່າວຊ່ອງໃດຂອງລາວອອກ ມີແຕ່ຢູ່ໃນເຟສບຸກລົ້ວໆ. ເຂົາຢາກມາສ່ອງ ກໍບໍ່ໃຫ້ເຂົາມາສ່ອງ ເປັນບ້າຫວາ ແກ້ງບ້າຫວາ ກຽດໃຫຍ່ ກູວ່ານະ. ກໍດີແທ້ແມ ເຂົາຮູ້ວ່າບ້ານເຮົາປະສົບໄພ ເຂົາກໍໄດ້ເອົາເງິນມາຊ່ອຍ ເອົາເສື້ອ ເອົາຜ້າ ເຄື່ອງນຸ່ງ ຂອງກິນ ມາບໍລິຈາກຊັ້ນຕົວະ. ບໍ່ດີຫວາ ແບບນີ້ ຕ່າງປະເທດເຂົາມາຊ່ອຍ ແມ່ນຢູ່ ປະເທດຕົວເອງຊ່ອຍປະເທດຕົວເອງ ມັນກໍບໍ່ພຽງພໍບໍ? ຄົນຕາຍໄປຈັກພັນ ສະຕິເດີ. ຍົກຕົວຢ່າງງ່າຍໆເລີຍ ປະເທດເພື່ອນບ້ານເຮົາ ເດັກນ້ອຍຕິດໃນຖ້ຳ 13 ຄົນ ກໍຄືແບບວ່າທະຫານມາເຕັມ ຕຳຫຼວດມາເຕັມ ນັກຂ່າວມາເຕັມ ນາຍົກກໍມາ ບັກໂລດໂລດ ຄວາມເຂົາວ່າເຂົາຮັກກັນ ຄືແຕ່ຊ່ຳຫັ້ນແຫຼະ ບ້ານເຮົາກໍຮັກກັນຄືກັນ ແຕ່ວ່າກຽດໃຫຍ່ ບໍ່ຢາກໃຫ້ຄົນອື່ນຊ່ອຍ. ການທີ່ຄົນອື່ນຊ່ອຍນະ ເຂົາກໍເອົາເງິນມາພໍ ແລ້ວຄົນລາວເດ ໃຫ້ເງິນຫຼາຍທໍ່ເຂົາບໍ? ຈີນບໍລິຈາກຈັກລ້ານ ເບິ່ງແດ່ ຫວຽດເດ ໄທເຂົາກໍຢາກຊ່ອຍ. ຄັນກູວ່າຂ່າວຫັ້ນນະ ເຂົາໄດ້ໄປຫັ້ນນະ ຄົນຄືຈະມາຊ່ອຍຫຼາຍກວ່ານີ້. ເຂົາຢາກຊ່ວຍເຫຼືອກໍບໍ່ໃຫ້ເຂົາຊ່ວຍ. ໂອ້ຍຟ້າ ແມ່ນບໍ່ນໍ? ເບິ່ງຈາກຄລິບແລ້ວ ບໍ່ເປີດຮັບໃຫ້ນັກຂ່າວຕ່າງຊາດ. ທຸຍ ຂ່າວບ້ານຕົວເອງນະ ກູບໍ່ເຫັນເລີຍ ເຟສບຸກລູກດຽວ. ແຕ່ຍັງເຫຼືອຢ່າງໜຶ່ງ ກູກໍງົງເດີອັນນີ້ ຕ່າງປະເທດ ບໍ່ວ່າຈະເປັນຈີນ ເປັນຫວຽດນາມ ຫຼືວ່າໄທ ເອົາເງິນມາບໍລິຈາກ ເປີດຮັບ ເຫັນເງິນແລ້ວຈຶ່ງເປີດຮັບ ຄັນບໍ່ເຫັນເງິນນີ້ບໍ່ເປີດ. ວູ້ ໜ້າເງິນເລີດ ເລີດແທ້ເລີດວ່າ ເງິນທີ່ໄດ້ມານະ ມັນຊື້ຊີວິດຂອງຄົນທີ່ວ່າຕາຍຢູ່ແຂວງອັດຕະປືບໍ່ໄດ້ມາຄືນດອກ. ຢາກຈະບອກໄວ້ເດີວ່າ ເຈົ້າມາແຕ່ໂຕ ເວລາເຈົ້າຕາຍ ເຈົ້າກໍຕາຍແຕ່ໂຕ ເງິນຄຳເຈົ້າເອົາໄປບໍ່ໄດ້. ຊີວິດນີ້ມັນບໍ່ໄດ້ແມ່ນຂອງເຈົ້າ ຢ່າໂລບຫຼາຍ. ດຽວເຂົາວ່າປະເທດເຮົາຢາກໄດ້ແຕ່ເງິນ ນັກລົງທຶນເຂົ້າມາກະຮັບ ກະຍ້ອນຢາກໄດ້ເງິນຫັ້ນຕົວະ ບໍ່ແມ່ນຫວາ? ເດ້ ປະເທດຕົວເອງຄືຊ່ອຍຕົວເອງບໍ່ໄດ້ຊັ້ນນະ. ກໍຄືນີ້ແຫຼະ ນ້ຳຖ້ວມຂ້ອຍຢາກຊ່ວຍ ກໍມາໃຫ້ເຂົາຊ່ວຍ ອັນໃດທີ່ເຮົາເຮັດເອງບໍ່ໄດ້ ເຮົາໃຫ້ເຂົາຊ່ວຍ ມັນກໍດີຕົວະ ເຮົາກໍບໍ່ໄດ້ເມື່ອຍຫຼາຍ. ກໍບໍ່ເຂົ້າໃຈການວາງແຜນຂອງລັດຖະບານ ຈັກຄຶດອີ່ຫຍັງ ກຽດໃຫຍ່ ກູວ່ານະ. ເວົ້າເລື່ອງເງິນຕໍ່ ເງິນທີ່ເຂົາບໍລິຈາກນະ ກໍໃຫ້ໄປຮອດໄປເຖິງຊາວອັດຕະປືແດ່ເດີເນາະ. ຢາກໃຫ້ເຂົາໄດ້ອີ່ຕົນເຂົາ ເພາະເງິນທີ່ວ່າຄົນອື່ນບໍລິຈາກນະ ເຂົາຄວນຈະໄດ້. ເຂົາເສຍທັງລູກ ທັງພໍ່ ທັງແມ່ ທັງບ້ານ ທຸກຢ່າງ. ຄັນເຂົາໄດ້ກໍດີໃຈນຳ ຄັນເງິນໄປຮອດເຂົານະ. ສະຫຼຸບເລີຍ ເລື່ອງນີ້ນະ ຂ່າວທີ່ວ່າອອກມານີ້ນະ ມັນບົ່ງບອກໃຫ້ເຮົາຮູ້ເລີຍວ່າ ເຈົ້າບໍ່ຍອມເສຍກຽດ ບໍ່ຍອມເສຍສັກສີ ໃຫ້ຄົນອື່ນມາຊ່ອຍ. ກຽດໃຫຍ່ ເຂົາມາຊ່ອຍ ຮັບປະຕິເສດ ບໍ່ໃຫ້ຊ່ອຍ. ເລີດ ເລີດແທ້ເລີດວ່າ ເລີດເລີດຄ່ະເລີດເລີດ. ສຸດທ້າຍເດ ກໍຕ້ອງໄດ້ໃຫ້ເຂົາມາຊ່ອຍ ບໍ່ເຫັນຫວາ? ກຽດໃຫຍ່ ແຊໄປໃຫ້ແດ່ ຄົນລະແຊ ສຸກຽດໃຫຍ່ຫຼາຍ. ເທົ່ານີ້ແຫຼະ.